ວັນນີ້ຄືບໍ່ເອົາຊະ? ຮະ? ວັນນີ້ຄືບໍ່ເອົາຊະ? ສະບາຍດີຍາມເຊົ້າເດີຈ້າພີ່ນ້ອງ ທຸກຜູ້ທຸກຄົນ. ຍິນດີຕ້ອນຮັບສູ່ຊ່ອງແມ່ນ້ອງບອຍເດີຈ້າພີ່ນ້ອງຈ້າ. ມາເຂົ້າປ່າກັບພໍ່ນ້ອງບອຍຈ້າມື້ນີ້. ຕາມແວ່ນຕາພ້ອມພີ່ນ້ອງ, ແວ່ນຕາປ້າບົວຫາຍມື້ວານ. ຕາມຫາແວ່ນຕາຈົນພໍ້ເຫັດແລ້ວນີ້ພີ່ນ້ອງ. ໂອ້ຍ ໄດ້ເຫັດພັດແວ່ນຕາຫາຍພີ່ນ້ອງເອີຍ. ມື້ວານຈັກໄປເຫັດເຫ່ຍຢູ່ໝ່ອງໃດແລ້ວ, ປ້າບົວບໍ່ມີຕາບາດນີ້. ບໍ່ເຫັນແວ່ນຕາ, ເຫັນເຫັດກໍຊິເກັບເຫັດເນາະຈ້າພີ່ນ້ອງຈ້າ. ເບິ່ງແດ່ ຍັງງາມແທ້ ພໍ່ນ້ອງບອຍເພິ່ນເຫັນ. ເຫັນບໍ່ພີ່ນ້ອງ? ຍື່ນສາຍຫຼາຍ. ເຖົ້າ ເຫັດຫຼັງແລ້ວ ເອົາໂລດມາປີ້ງ, ປີ້ງປົ່ນແຊບ. ຄ່ອຍເກັບ. ມາເດີ ມາເດີພີ່ນ້ອງ, ສະບາຍດີຍາມເຊົ້າ, ພໍ້ກັນກັບຄົນຫຼໍ່. ປາດ ໝ່ອງໃດຫຼໍ່ພີ່ນ້ອງຖາມເນາະພີ່ນ້ອງ, ໝ່ອງໃດ ຄົນຫຼໍ່ຫາເຫັດມາ. ເປັນໄປແລ້ວເດີ ພໍ່ນ້ອງບອຍນີ້ພີ່ນ້ອງເອີຍ, ປ່ວງແລ້ວເດີ. ເອົາຫຼໍ່ກະຫຼໍ່ ກະຫຼໍ່ນັ້ນແຫຼະ ເນາະພີ່ນ້ອງ, ເວົ້າພໍໄດ້ຫົວເນາະ. ເອົາຢູ່ນີ້ເຖົ້າ. ເອົາ ມັນເຖົ້າແຮງ ບໍ່ ແຮງແລ້ວ. ເອົາໂລດເຖົ້າ ເມື່ອຕຳປົ່ນ. ເອົາໄວ້ເປັນເຊື້ອມັນຈ້ະ, ເອົາດອກໜຶ່ງ. ເຖົ້າແຮງເດ້. ນີ້ແຄ່ຊ່ຳນີ້ໄຄເດ້. ໄຄ ເບິດແລ້ວບໍ່? ເຄຍຫາແດ່ເຖົ້າ. ເອີ ມານອງຕາມນີ້ ມາຕາມອັນຮອຍເກົ່າທີ່ພາເຈ້ຈຽບມາເກັບເຫັດມື້ວານນີ້ແຫຼະພີ່ນ້ອງ. ເຫ່ຍຢູ່ນຳປ່າ. ເອີ ກັບຮອດເຮືອນແວ່ນຕາບໍ່ເຫັນ. ໂອ້ຍ ແລ້ວໂລດປ້າບົວ, ເວລາໃສ່ຂຽນໜັງສືນະ ປ້າບົວໃສ່ແວ່ນຕາ ເພາະວ່າປ້າບົວບໍ່ເຫັນຮຸ່ງ. ແວ່ນຕາຫາຍແລ້ວມັນກໍແລ້ວແລ້ວ. ຫາແວ່ນຕາໄປນຳ ຫາເຫັດໄປພ້ອມເນາະພີ່ນ້ອງຈ້າ. ໄປ ບໍ່ອອກມາບໍ່? ອັນຕາມຄົນຫຼໍ່ຫາກິນໝານໄປກ່ອນ ເພິ່ນວ່ານັ້ນນະ. ໄປພີ່ນ້ອງ ຕາມເພິ່ນໄປ. ແນມແວ່ນຕານຳເດີເຖົ້າ, ເຫຼືອມແມັບ ເຫຼືອມແມັບ ແລ້ວແມ່ນໂລດແວ່ນຕາຂ້ອຍ. ຈັກຊິຢູ່ຊອກໃດມຸມໃດແຫຼະພີ່ນ້ອງເອີຍ. ແຖວປ່ານີ້ແຫຼະ ມັນ ເຫຼືອເຫັດ. ຈົນກັບມາຮອດເຮືອນ ຈັ່ງໄດ້ຮູ້ວ່າເພິ່ນຫຼົ່ນຫາຍ. ເຈົ້າເກັບໄປທາງໃດວານ? ໄປພອດນີ້ແຫຼະ ໄປແຖບນີ້ແຫຼະນີ້. ໝົນຢູ່ກັບເຈ້ຈຽບມື້ວານນີ້. ເຫັນອີກແລ້ວບໍ່ນະ? ພໍ່ນ້ອງບອຍໝານອີ່ຫຼີໄດ໋ ສົມເພິ່ນເວົ້າອີ່ຫຼີເນາະພີ່ນ້ອງ. ຢ່າເພິ່ງເຖົ້າ ຂ້ອຍໝົນປ່າກ່ອນ. ໄປໄວບໍ່ໄດ້ເດ້ພີ່ນ້ອງ ຊິຕາ ໂອ້ນະ ປີລີຢູ່ໃນໃບໄມ້ນະ ບໍ່ແມ່ນບໍ່ນະ? ໃນເຫງົາອັນນີ້ ຈັ່ງເບິ່ງເດີ ບາດແລ້ວເດີ. ໂອ້ຍ ຍັງງາມແທ້ເນາະ. ມື້ວານເຈົ້າບໍ່ເອົາເຮີ້ຍ. ບໍ່ເຫັນ. ໂອ້ ມັນຖືກນ້ຳຝົນມື້ຄືນພີ່ນ້ອງ ຈົນຫງຸຍ. ເຫັດລັງແຫຼ ເຫັດລັງແຫຼ. ໂອ້ຍ ງາມແທ້. ໜ້າຕາ ຫາເບິ່ງເຖາະ ຂ້າງຫຼັງເດ້. ພອດນີ້ແລ້ວ ຂ້ອຍມາກັບເຈ້ຈຽບວານນີ້. ບໍ່ ໃນເຫງົາອັນນັ້ນແຫຼະນະ ໃບຕອງປົກໄວ້ຢູ່ນະ. ຂ້ອຍເຫັນສົນໜຶ່ງ ຄັນມັນຊິແມ່ນໄດ໋ ຄັນມັນຊິແມ່ນວ່າ ບໍ່ມີຕາແລ້ວກໍເບິ່ງອີ່ຫຍັງກໍບໍ່ຄ່ອຍຖະໜັດ. ເອີ ວາງນັ້ນແຫຼະ. ເປືອກຫອຍນີ້ບໍ່? ເປືອກຫອຍບໍ່? ຂາວແຜ່ແຫວ່ ເພາະວ່າມັນແທ້ ແທ້ແລ້ວແມ່ນເປືອກຫອຍ. ເປືອກຫອຍກໍເປືອກຫອຍເຮີ້ຍ. ທາງນີ້ຈະບໍ່ອອກມາບໍ່? ຈັກແຫຼະ ບໍ່ໄດ້ເບິ່ງຄັກປານໃດນະ ມື້ວານນີ້ກໍໄດ້. ມັນຮ້ອນ ມັນເອົ້າ ພີ່ນ້ອງເອີຍ ໃຈຢາກຫຼູດຢາກຂາດ. ມື້ວານນີ້ເຮົາມາ ພັດມາຕອນໃກ້ທ່ຽງເນາະ. ດີແຕ່ວ່າມານຫັ້ນແຫຼະ ພໍຫາຍເມື່ອຍແດ່ຈັກໜ່ອຍ. ມາມື້ນີ້ຄືມາຕາມຫາແວ່ນຕາ ແຕ່ກໍຫາເຫັດມາພ້ອມຄືວ່ານັ້ນແຫຼະ. ເພາະເຫັດກໍເກັບເຫັດເມືອປົ່ນນັ້ນແຫຼະເນາະພີ່ນ້ອງ. ຢ້ານແຕ່ຕາມຫາຟາວຫັ້ນແຫຼະ ແວ່ນຕາກະ. ຫຶ ໂອ້ຍ ໂອ້ຍ ຄາໜາມ. ເຫັດເບື່ອກໍບໍ່ເກັບເຮີ້ຍ ເກັບແຕ່ເຫັດບໍ່ເບື່ອແຫຼະເນາະພີ່ນ້ອງ. ເຫັດເບື່ອຄັນຊິເກັບເມືອກໍເຍາະ. ນີ້ແຫຼະ ແຖວນີ້ກໍມີໄດ໋. ມື້ວານນີ້ຂ້ອຍໄດ້ຈຸ່ມງາມໆ ຈຸ່ມໜຶ່ງ ມື້ວານນີ້ກໍໄດ້. ມັນເພິ່ງເລີ່ມອອກມາລໍຊໍແຊຫັ້ນນະ ຍັງບໍ່ເປັນໝູ່ເປັນພວກປານໃດດອກພີ່ນ້ອງ. ເຫັດກໍໄດ້ ພໍໄດ້ເກັບ. ພໍໄດ້ເກັບຢູ່ ຄັນມາເລາະເພິ່ນກໍໄດ້. ໃນຫັ້ນລະຂ້ອຍເອົາຈຸ່ມງາມໆ ວານນີ້ ໃນຫຼັງເຈົ້ານະ ໃນໂພນນ້ອຍນະ. ແຕ່ກໍຍັງວ່າແຫຼະ ສະມາທິປ້າບົວບໍ່ຄ່ອຍມີແຫຼະ. ໂອ້ຍ ເຂົ້າຢູ່ບໍ່? ເຂົ້າໃນຮົ້ວເຂົາເຈົ້າຢູ່ບໍ່ເຮີ້ຍ? ເຂົາເບິ່ງເຫັດໄຂ່ບໍ່? ມາຮອດແລ້ວກໍເຂົ້າເນາະ. ຢາກຕາມຫາແວ່ນຕາ ໄປຕາມຮອຍເກົ່າທີ່ປ້າບົວໄປກັບເຈ້ຈຽບນີ້ລະ. ເຫັນແລ້ວກໍເຫັນ ບໍ່ເຫັນກໍຖືວ່າຫາຍ. ເວົ້າແຕ່ເລື່ອງເກົ່ານີ້ແຫຼະພີ່ນ້ອງ. ກັບເມືອເຮືອນແຫຼະ ຮູ້ວ່າແວ່ນຕາຫາຍ ແຕ່ວ່າບໍ່ໄດ້ມາຕາມຕອນນັ້ນ ເພາະວ່າລູກຄ້າເຜີມາພີ່ນ້ອງ ຍາວໆໆເລີຍ ຈົນ 3-4 ໂມງເຢັນ. ນີ້ແຫຼະແຖບມາເມື່ອວານນີ້ ຫາກະຄືວ່າເບິ່ງໃນຄລິບກັບປ້າບົວກໍຍັງໃສ່ຢູ່ ຕອນເກັບເຫັດແຖວນີ້ເມື່ອວານນີ້. ຄິດບໍ່ອອກຈັກດີ້ອີ່ຫຼີເດ້ ວ່າຕົວເອງເຫັດເຫ່ຍຢູ່ໃນຊິໃດ. ຕອນປິດຄລິບນະບໍ່ໄດ້ໃສ່ ຕອນນັ່ງປິດຄລິບກັບປ້າຈຽບນະ ແຕ່ ໂອ້ຍ ຈັ່ງວ່າລະ ໄປເລື້ອຍໆ ເຊົາຈົ່ມ. ໄປພີ່ນ້ອງ ດຽວຈັ່ງຕາມເບິ່ງນຳປ້າບົວ. ເກັບເອົາເຖາະ ເກັບເອົາທີລະດອກນີ້ລະ ເພາະເພື່ອໂງ່ເມືອກໍຊິບໍ່ພໍແກງບໍ່. ແມ່ນໆ ຫອມ ຫອມຢູ່ ທີລະດອກ. ທາງໃນເດ້ຊະ ຫາເບິ່ງດູ ໝູ່ພວກມັນ ຢູ່ດອກດຽວກໍເປັນບໍ່? ດຽວໃຫ້ປ້າບົວ ລຸງພອນເຫັນຈັ່ງເບິ່ງນຳເດີພີ່ນ້ອງຈ້າ ຢ້ານພີ່ນ້ອງຕາລາຍ. ຈີມເຫັດເຜາະຕໍ່ພີ່ນ້ອງຈ້າ ອອກມາແລ້ວ ບໍ່ເຫັນແວ່ນຕາ ບໍ່ເຫັນ ບໍ່ເຫັນ ເສຍແລ້ວລະ. ຈັ່ງໃດກະ ແນ່ນອນວະ ດອກນ້ອຍບໍ່? ດອກນ້ອຍ ງັດໄປເຖົ້າ ງັດໄປ. ໂອ້ຍ ບໍ່ໄດ້ອັນໜຶ່ງກໍເອົາອັນໜຶ່ງແຫຼະ ກ່ອນກັບບ້ານພີ່ນ້ອງ. ພີ່ນ້ອງເອີຍ ພີ່ນ້ອງເອີຍ ມັນເປັນແນວໃດນີ້ເດ້ ເອົາໂລດນະ. ມັນນ້ອຍ ເອົາໂລດເຖົ້າ ເອົາໂລດ ໂລດ ເມືອໃຫ້ນ້ອງບິກລ້າງ ນ້ອງບິກຂະຫຍັນລ້າງຢູ່ດອກ. ນີ້ ນີ້ແມ່ນເບິດເດ້ນີ້ ແມ່ນເບິດເດ້ນີ້ພີ່ນ້ອງ. ນີ້ ອັນນີ້ກໍແມ່ນ ນີ້ ອັນນີ້ນ້ອຍ ຈິ້ມເອົາໂລດ ນີ້ນ້ອຍ ນີ້ ແມ່ນເບິດເລີຍ. ເບິ່ງ ໃຫ້ປ້າບົວຈີມແດ່ນະ ນີ້ ເອົາແມ ນີ້ ພໍ່ໃຫຍ່ພອນຕາບໍ່ດີພີ່ນ້ອງ ເອົາແມ. ຫາເຫັດເຜາະບໍ່ເປັນດອກພີ່ນ້ອງເອີຍ ເຫັດອັນອື່ນນະໄຄແດ່ ປວດຕາເນາະພີ່ນ້ອງ. ດອກກໍດອກນ້ອຍໆ ຄັນໃຫຍ່ໆ ຍັງວ່າ ນີ້ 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 ໂອ້ ນ້ອຍໆ ເບິ່ງໄປເບິ່ງມາມີແຕ່ເຫັດເຜາະຕົວແຖວນີ້ພີ່ນ້ອງ ນີ້ ເຫັດເຜາະກໍເຫັດເຜາະນ້ອຍ ຕັ້ງກະຕ່າໃສ່ອີກຕ່າງຫາກ ໂອ້ ນີ້ ນີ້ ໂອ້ ເອົາແມ່ເຖົ້າງັດແມ່ ໂອ້ ງັດເຖົ້າງັດ ນີ້ກໍແມ່ນນີ້. ງັດໄປພີ່ນ້ອງ ງັດໄປ ເຫັດເຜາະອອກນຳຄັນນາພີ່ນ້ອງເອີຍ ບໍ່ແມ່ນຢູ່ໃນເດີ່ນເດ້ນີ້ ປະເຕີ ນ້ອຍແທ້ ຜູ້ ແມ່ນລູກມັນພີ່ນ້ອງເອີຍ. ຫຼານເຫຼັ້ນຫຼອນເຫັດເຜາະບໍ່ນີ້? ນີ້ເດ້ກໍແມ່ນໄດ໋ນີ້ເຖົ້ານີ້ ນີ້ ໃສ ມີແຕ່ລູກມັນນີ້ ນີ້ ນີ້ ເອົາໂລດນະ ນີ້ ນີ້ ອ່ອນໆ ພີ້ ໄປແກງລອຍນ້ຳລະກລ່ອນຢູ່ເນາະພີ່ນ້ອງ ເປັນຫົວຫຍ້າ ໂອ້ ນີ້ຄືຫອມເຫັດປວກນີ້ບໍ? ຫອມເຫັດປວກ ຈັກ ເຫັດປວກໂຊຍອອກມາແຕ່ປ່າບໍ່ຈັກພີ່ນ້ອງ ພຸ້ນນະ ດັງດີແທ້ ພໍໄປດົມຫານ້ອງເດີ ເດີ. ຫຼີກແມ່ພຸດດິ້ງ ຫຼີກ ແມ່ຊິຫາເຫັດເຜາະນີ້ ໂອ້ຍ ອັນລູກໆທັງຫຼາຍນີ້ກໍ ໂອ້ ໄປທາງໃດນີ້ ຕາມກັນເປັນຂະໂຍງບໍ. ດຽວຜັກບົວສ່ອງໆໄປເລື້ອຍໆກ່ອນນະພີ່ນ້ອງ. ພີ່ນ້ອງ ພໍເຫັນ ພໍມີ ພໍໄດ້ງັດຢູ່ຊັ້ນເດ້ພີ່ນ້ອງ. ໂອ້ຍ ແຕກເລີຍ ຜັກບົວເຫັດແຕກແລ້ວ ມືງັດເນາະ. ນີ້ຢູ່ນຳພໍ່ນ້ອງບອຍ. ນີ້ ພໍໄດ້ງັດຢູ່. ໂອ້ຍ ແຕກເບິດແຫຼະ ເອົາມືເຮັດບໍ່ໄດ້ແຕກ. ເອີຍ ເຖົ້າເອີຍ ຂ້ອຍງັດເຫັດເຜາະຖິ້ມເບິດແລ້ວ. ໂອ້ຍ ລູກສາວກໍມານອນຂວາງທາງອີກລະ. ເບິ່ງລູກເບິ່ງ ໃຫ້ແມ່ງັດເຫັດເຜາະແດ່. ໂອ້ຍ ນີ້ນະພີ່ນ້ອງ ເຫັນບໍ່ເຖົ້າທາງນັ້ນນະ? ບໍ່ເຮີ້ຍ ງັດຢູ່ຄັນໃຜຄັນມັນ. ຫຶ ຢູ່ໃນຄັນນາເດ້ພີ່ນ້ອງ. ໃສ່ດິ ໃສ່ເຫັດເຜາະນະ ລຸກຂຶ້ນເບິ່ງດູ ແມ່ນເຈົ້ານອນທັບບໍ່? ຫຶ ເຈົ້ານອນທັບເຫັດແມ່ບໍ່ຈັກນີ້. ລູກສາວກະ ໂອ້ຍ ດີແຕ່ນ້ອງມູມູບໍ່ມານຳ ຄັນນ້ອງມູມູມານຳ ຈັກຊິຂະໜາດໃດ ຄວາມວຸ່ນວາຍເດ້ເນາະ. ກຳລັງອອກກໍມີນີ້ ຂາວພໍໄປແວ່ຢູ່ ນ້ອຍໆ ອອກໃໝ່ອອກເກົ່າໄປເລື້ອຍໆ ເຫັດເຜາະນີ້ພີ່ນ້ອງເອີຍ. ແຕ່ຕ້ອງໃຈເຢັນໆ ຕ້ອງໃຊ້ເວລາຫາເຫັດເຜາະ. ນີ້ໆ ພີ່ນ້ອງເຫັນບໍ່ນີ້? ເນີ້ຍ ເນີ້ຍ ອັນນີ້ງົວຢຽບຕຽກ ໂອ້ຍ ງົວຢຽບຕຽກ ເພິ່ນວ່າງົວຢຽບແຕກແລ້ວ. ເວົ້າຜິດເວົ້າຖືກ ປ້າບົວກໍໄດ້. ໂອ້ຍ ອັນນີ້ ພີ່ນ້ອງເຫັນບໍ່ນີ້? ຝົນຕົກ ເມື່ອຄືນກໍຝົນຕົກແຮງໆ. ເກັບໄປເລື້ອຍໆກໍພໍອ້ອມເດ້ພີ່ນ້ອງເອີຍ. ປ້າບົວຫາກບໍ່ໄດ້ຄ່ອຍອ້ອມເດ້ ປ້າບົວເກັບເມືອແລ້ວກໍລວກໃສ່ຕູ້ໄວ້ພີ່ນ້ອງ ໄດ້ເທື່ອລະກອບລະກຳ ກໍປ້າບົວກໍເມືອແລ້ວກໍໃຫ້ນ້ອງບິກລ້າງໃຫ້ ແລ້ວກໍຖິ້ມໃສ່ຕູ້ໄວ້ນີ້. ມໍເຕີໄຊເພື່ອຫາກັນ. ຫະ ແນ່ໆໆ ລູກ ມັນກໍມີຢູ່ໄດ໋ເຖົ້າ. ນີ້ເດ້ ບໍ່ເຫັນນີ້ ໃສ່ຖົງເຈົ້າ ເດ້ ໃນຕາ. ມັນກໍມີຢູ່ ຫາດີໆນີ້ ພໍ່ນ້ອງບອຍກາຍມາ ເຫັນບໍ່ນີ້? ນີ້ ຂີ່ລົດມໍເຕີໄຊຫາເລີຍເນາະພີ່ນ້ອງ. ອັນນັ້ນນີ້ ໄດ້ເທື່ອລະກອບລະກຳ ເມືອລະກະລ້າງດີໆ ແລ້ວກະລວກຖິ້ມໃສ່ຕູ້ໄວ້ພີ່ນ້ອງ. ບັດຍາມເຮົາແກງໜໍ່ມົງໜໍ່ໄມ້ເນາະ ເອົາອອກມາຫວ່ານໃສ່ ໂອ້ຍ ແຊບ. ໃຫ້ມັນມີຢູ່ໃນຕູ້ນະ ຍາມຢາກກິນຍາມໃດກະຈົກອອກມາກິນໂລດ. ຫາຕີດາກເຖົ້າພອນກ່ອນນະ. ເບິດແລ້ວບໍ່ເຖົ້າ? ນີ້ເດ້ນີ້ ໂອ້ຍ ນີ້ໆ ພີ່ນ້ອງ. ເອີ ສ່ຳນີ້ແຫຼະ ເຫັດເຜາະບ້ານເຮົາ ມັນບໍ່ແມ່ນເຫັດເຜາະດົງໃຫຍ່ເນາະພີ່ນ້ອງ ເຫັດເຜາະເດີ່ນ ເປັນແປນດິນ ມັນບໍ່ ກໍແໜ້ນໆ ຊຸດເທື່ອລະ 50 ດອກ ຫົວຕະບວກ ພີ່ນ້ອງ ນີ້ນະ. ແຕ່ມັນກໍພໍໄດ້ເກັບ ກົ້ມຍາມໃດກໍພໍໄດ້ເກັບຢູ່ສູ່ເທື່ອມາເດ້ພີ່ນ້ອງເອີຍ ບໍ່ຜິດຫວັງ. ໄປເລື້ອຍໆ ໄປເລື້ອຍໆ. ກັບບ້ານແລ້ວພີ່ນ້ອງจ๋າ. ບໍ່ໝານ. ຮະ? ບໍ່ໝານ. ໃຊ່ວ່າຄົນຫຼໍ່ໝານ. ຄົນຫຼໍ່ບໍ່ໝານ. ເວົ້າແນວໃດມື້ນີ້ ເວົ້າແນວໃດ ເວົ້າແນວໃດ ເນາະ? ຄົນຫຼໍ່ບໍ່ໝານ ຍ່າງແຕ່ຕີນມົນແລ່ນແຄ່ນ ພີ່ນ້ອງເອີຍ. ຄວາມໝານຂອງຄົນຫຼໍ່ ແນວນີ້ແຫຼະ ເວົ້າແນວບໍ່ເວົ້າຫຼາຍເນາະພີ່ນ້ອງ. ພໍໄດ້ແຈ່ວພີ່ນ້ອງ. ໂອເຄ ໝານບໍ່ໝານກໍຂໍໃຫ້ແຕ່ໄດ້ໄປ ປ້າບົວພໍໃຈແລ້ວພີ່ນ້ອງເອີ ຍ. ເຫັດເຜາະກໍຍັງດອກນ້ອຍ ເຫັດເຜາະກະ ຄັນງັດອີ່ຫຼີກໍຊິໄດ້ຢູ່ດອກ ພໍ່ນ້ອງບອຍເພິ່ນຟ້າວຢາກມາຕັດໄມ້ໃສ່ອັນທໍ່ນາເພິ່ນ ຕັດໄມ້ໄຜ່ບ້ານ ມັນຂາດແລ້ວ ໃສ່ຮ່ອງນ້ຳນາເພິ່ນ. ໂດຍພີ່ນ້ອງ ປ້າບົວກໍຊິເກັບພາບບັນຍາກາດຕອນເຊົ້າໆ ຢູ່ທົ່ງໄຮ່ທົ່ງນາ ຢູ່ປ່າເຫັດໄວ້ສ່ຳນີ້ລະເດີຈ້າພີ່ນ້ອງຈ້າ. ຂອບບຸນຂອບຄຸນທີ່ເຂົ້າມາເບິ່ງເຂົ້າມາຊົມຄລິບຂອງປ້າບົວເດີຈ້າເດີ ໃຫ້ກຳລັງໃຈປ້າບົວ ຂອບຄຸນຫຼາຍໆພີ່ນ້ອງ. ຢ່າປະຢ່າຖິ້ມປ້າບົວເດີພີ່ນ້ອງຈ້າ. ເຂົ້າມາເບິ່ງເຂົ້າມາຊົມ ເຂົ້າມາກົດໄລກົດແຊໃຫ້ປ້າບົວແດ່ເດີ ເພາະປ້າບົວມີກຳລັງໃຈເຮັດຄລິບຕໍ່ໆໄປພີ່ນ້ອງ. ໄປແລ້ວຈ້າ ສະບາຍດີພີ່ນ້ອງ.